Ustaaz Haydar Khidr على ما بذلتموه من جهد وتحملتموه من مشقة لنجاح هذه القناة وتحقيق أهدافها، ولا نملك إلا الدعاء لهم بأن يجعل الله لهم هذا العمل الشريف في موازين حسناتهم. وأخص بالشكر كل من وقف معنا في مسيرتنا هذه وكل من بذل معنا جهده. أيها الحفل الكريم، تعتبر القنوات الإسلامية الفضائية مهمة لعدة أسباب: تسهم في نشر الوعي الديني، تقدم المحتوى المتنوع من برامج دينية وثقافية واجتماعية، مما يساعد على تلبية احتياجات المشاهدين المختلفة، تعزز الهوية الإسلامية وتساهم في تعزيز الهوية الثقافية والدينية للمسلمين جميعا وفي مختلف أنحاء العالم، وتواجه الأفكار المتطرفة وتعمل على تصحيح المفاهيم المغلوطة بين العلماء والدعاة والمشاهدين، مما يعزز الحوار، توجه السلوكيات وتساعد في توجيه السلوكيات والقيم والأخلاق من خلال تقديم نصائح وإرشادات. تلعب القنوات الإسلامية الفضائية دورا حيويا في نشر العلم والمعرفة. قناة هاملتون قناة فضائية دينية وثقافية، أسست عام 1439 هجريا، بما يوافق 2010 بالإثيوبي، وهي تعمل على ترسيخ العقيدة والقيم الإسلامية والإنسانية، وتجمع الأسرة الإثيوبية على شاشتها بمختلف لغاتها، وذلك بتقديم البرامج الدينية والثقافية والتربوية والاجتماعية والاقتصادية، ورؤيتها توسيع دائرة الدعوة الإسلامية. ولا شك أن استخدام الوسائل النافعة الناجعة يفضي إلى النتائج المرغوبة والمطلوبة بين الدعاء والأئمة والمشايخ والداعين إلى الله سبحانه وتعالى. أهدافها إخراج الناس من الظلمات إلى النور، ومن الجهل إلى العلم، ومن التخلف إلى التقدم، ومن التشتت والتفرق إلى الوحدة، والقيام بواجب الدعوة. فهذه القناة قامت بواجبها وستقوم بما يجب عليها. انطلقت القناة انطلقت القناة بعون الله تعالى ببث برامجها المتنوعة دون أن يتكلل فيها الانقطاع، هذا رغم كثرة المشاكل والتحديات المختلفة كشح ميزانيات التشغيل ونقص عدد العاملين فيها والاضطرابات والعزمات التي مرت عليها بلادنا من حروب ووباء عمت العالم وغيرها من العراقيل الكثيرة. لكن رغم كل هذه التحديات لم تتأثر القناة يوما من الأيام، ولم تتوقف عن بثها ساعة ولا ثانية من بث برامجها، وذلك بتوفيق من الله ثم بوقفة الإخوة المخلصين لله سبحانه وتعالى، وثم بجهود القائمين عليها والداعمين لها دون ملل، بل صارت القناة مشهورة في كل أطراف البلاد وخارجها في أقل من سنة من بدايتها. ولما كان عمل هذه القناة وفائدتها أكثر مما ذكر، كان لزاما علينا الجد والاجتهاد على فكرة يكفل لها الاستمرارية في عطائها وفعاليتها أكثر فأكثر. جاء فكرة إيجاد المقر الدائم الذي نحن بصدد افتتاحه الآن بعون الله تبارك وتعالى، ونتمنى أن نراكم قريبا لافتتاح وقف يعود ريعه على مصاريف وميزانيات الدعوة إلى الله سبحانه وتعالى. وكذلك نبشركم بأننا قد بدأنا في إجراءات فتح فرع إذاعي لقناة هاملتون الفضائية، وفي التي توصل صوت العلماء إلى أمتنا في القرى والأرياف، ونحن على وشك الانتهاء منها بإذن الله تبارك وتعالى إن شاء الله. Wanni keessa dabarree dhufne waan afaan nama biraa yookaan afaan arabaa nama haasofsiisu miti. Haa ta'u ammoo afaan diinii waan ta'eef afaan kanaan xiqqoo ibsachuu barbaade waan ta'eef malee, wanni keessa taa'anii haasa'anu waan hadha maayikii qabatanii haasa'anu osoo hin tahin, waan uffata ciccitaa yookaan rakkina, waan rakkina tahe hunda ofitti qabate qabatanii waan keessa dabarre haasa'anu. Har'a garuu ni'maa Rabbii ibsuudhaaf, tola Rabbiin nutti oole ibsuudhaaf, gammachuudhaan akkana babbareenne, waan keessa darbine sana hunda isaa akka dagannu of goone, sababaa isaa asitti walitti qabamneef kana maqaa waan asitti haasofne, waan asitti hojjenne hunda dhahuuf, hunda dubbachuuf yeroo waan nuun kennanneefi malee, wanti waggaa 7 kitaaba 70 tahee baha. Manni kun bakkinni hadhaa as gahe, bakkinni hadha gahe kun bakka irraa ka'e ibsuu hin danda'u. Bakkinni irraa kahe saaloonii yookaa biiroo nama tokkoo keessaa kan kahe. Nan yaadadha, gaafa meeshaa awwala, meeshaa duraa TV Hamiltoniif binnu, biiroo obboleessa keenya Ustaaz Sufiyaan, hundeessaa TV kanaa, Ustaaz Raayyaa, Ustaaz Kamaal, Kaamil, Ustaaz Jamal Aliyyi, Ustaaz Haydar, Ustaaz Ahmaddiin waliin gaafa qindaahee gadi bahu, kameeraa dhaqee bitee eddeen kaa'u dhabee jennaan biiroo isaa qulfii natti kenne keessaa gadi bahe. Meeshaan isaa amma yowwanaa itti fayyadamaa jirra, Rabbiin isaa galateeffatu. Akkasumas naannoo waggaa 7 deemnee kana namni galata isaa dagachuu hin dandeenye. Halkanii guyyaa akka manaajmentiittis ta'e, akka hooggansaattis ta'e, biiroottis ta'e, biiroon alas ta'e, mana kiyyattis ta'e, biiroo bakkan ooluttis ta'e, kan na jalaa nafne ustaaza keenya jaallatamaa kan anaaf akka obboleessaa, akka abbaa, akka maatii, waa hunda, obboleessa shaqiiqa garaa haadha tokkoo caalaa kan naaf yaadu, kan naaf beelahu, kan naaf dheebotu, ustaaza keenya Ustaaz Raayyaan guyyaa tokko osoo natti addan bahin waggaa 7f halkanii guyyaa akka nama misaaqaa ijoolleedhaa baadhatee dhufu, hin beeloftaa jedhee makiinaa isaa keessatti misaaqaatti nyaata naa baatee utuu dhufu asiin kan gahe, haa galatoomu, Rabbiin isarraa haa qeebalu. Akkasumas obboleessi keenya Ustaaz Kaamil processii barbaachisu, waan rakkoon mudatu hunda utuu isaa wajjinii wal caqaccaqnu dhufnee as geenye, haa galatoomu. Innis boordii walitti qabaa keenya haa ta'u garuu bakka kanattis takkaanu jalaa hin hafne. Akkasumas Ustaaz Ahmaddiin takkaanu jalaa hin hafne, Sheek Jamaal Aliyyiis takkaanu jalaa hin hafne, Ustaaz Haydar Khadir takkaanu jalaa hin hafne, Ustaaz Sufiyaan layl wa nahaar takkaanu jalaa hin hafne. Namoonni adda mu'assisa hundeessaadha jedhamee haasa'amu kun bu'aa bu'ii Hamiltaniif keessa dabarfanne guutuu guutuutti kan nu wajjiniin baatanii as gahanidha jechuudha. Haa ta'u ammoo hojjettoota koo warra waggaa 7 osoo natti hin layyahamin, bulaa yoon jedhe kan bulan, galaa yoon jedhe kan galanu, maqaa jaraa lakkaa'ee fixuu kan hin dandeenye, akkuma jiranuun naafa galatoommanuu, Rabbiin hojii isaanii isaanirraa haqee balu. Abbaa qabeenyaa biyya kana keessa jiru kan gaafa Sharaateenitti baniinsa goonee nu gargaartanii kaasaati ilaa yawminaa amma nu gargaartan hundarratti Rabbiin galata keessan isinii hadeebisu. Maqaa keessan dhahuun hin baay'ata waan ta'eef. Warri ala jiru, diyaasbooraan warri Suudii keessa jiru, Imaaraatiin keessa warri jiru, Qaxariin, Kuwaatariin warri jiru, warri dawlaa Khaliija keessa jiru, Awurooppaa keessa, Ameerikaa keessa, Isiyaa keessa warri jiru hundi keessanuu galatoomaa. Munaasabaa kanaan sagantaa kanarratti waan isin gammachiisuu barbaadu, TV'n Hamilton diyaaspooraadhaaf karaa banee, biyyaa baane malee biyya keessaan baane sagantaa jedhu qabatanii, diyaaspooraan irratti hirmaatanii akka isaan ummata isaanii bira halkanii guyyaa jiraatanu TV'n Hamilton ulaa isaanii banee jira. Akkasumas warra sababaa manni kun argamuu tahuu irratti awwalaa kaasee na gargaaree asiin gahe, obboleessa keenya inni yoo maqaa dhahuun barbaannes Abdussalaam Kamaal, Rabbiin jannataan jazaa isaa isaaf adeebisu. Yeroo mana kana bituu kaanuu kaasee, isaan duraa kaasee. Takkaa osoo nutti hin bahin bakka kanaan nuuf gahee jira jechuudha. Kadhaalika obboleessa keenya Mustafaa Abdulaziz, namni maqaa isaanii dhahuu hin dandeenye, obboleessa keenya Saanoo gaafa mana kana binnu waan baay'eedhaan kan nu bira dhaabbate, Abdurrahman Xaahiroo waan baay'eedhaan kan nu bira dhaabbate, namoonni maqaa keessan dhahee fixuu hin dandeenye, har'a bakka gammachuu kanatti isin argee isin galateeffachuu kan kootiif gammachuu guddaatu natti dhagahama jechuudha. Har'a osoon bakka kana utuu hin gahin utuun duhee jedhee eenyutu yaaddoon keessa bahe kana, gubaan keessa dabarfadhe wajjiniin dabarfanne kana eenyutu ammana ummatatti maayikiitti naa hima jechuu osoo yaaddahu, Rabbiin bakka kanaan nu gahe waan ta'eedhaafi, warri xiqqaadhaan guddaadhaan nu bira dhaabbattan, waan maallaqaan haa ta'u yaadaan haa ta'u warri nu bira dhaabbattan, waan kennamuun haa ta'u waan nu bira kaahamuun haa ta'u warri nu bira dhaabbattan hundi keessanuu galatoomaa, hundi keessanuu ulfaadhaa. Miidiyaaleen biyya kana jiru maqaa isaanii dhahee fixuu kan hin dandeenye, yaadaan kan wajjin jirru, qaamaan kan wajjin jirru, mariidhaan kan wajjin jirru, hundi keessanuu galatoomaa. Dhuma irratti nama dhuma aanfamuun hin malle kan hin dhuma haanse ergaa dhumaa naafa ta'uuf sheeka keenya Doktora kabajaa Sheek Hajji Ibrahiim, pirezidaantii Majlisa Itoophiyaa, akkasumas abbaa ummata kanaadha kan tahanii, yaadaan kan takkaa isaan mari'annaan yaada nuu kennanu malee nafne, itti bilbillee gaafannaan kan nu bira dhaabbatanu malee na hafne, akkasumas sagantaa mashghuula ta'uu isaanii wajjin, yeroo dhabuu isaanii wajjin, hamiltaniif yeroo kennanii, hamiltaniif yeroo dhabaaree jedhanii sagantaa dhaabbata asirratti qabatanii, hamiltaniin kan isaaniiti, isaantu bane, isaantu eebbisiise, isaantu irrattis hojjetaa jira. Haa galatoomanu, Rabbiin umurii isaanii nuuf haa dheeressu. Mashaayika keenya hunda, warra as jiran, warra as hin jirre, warra kutaa magaalaa kana keessa hin jirre, warra godinaalee Harargee keessaa sheekotii nu gargaaraa turtan sagantaadhaan, Iluu Abbaa Boorirraa, Jimmarraa warri nu gargaaraa turtan, Baalee Arsiirraa warri nu gargaaraa turtan, Booranaarraa warri nu gargaaraa turtan, naannoo biraarraa, Daseerraa, Kombolchaarraa, Baardaarirraa, Gondorirraa warri nu gargaaraa turtan galatoomaa, ulfaadhaa. Kana qofaa miti, Wallaggarraa, Dambidoolloorraa Shee Abdulqaadir achii ka'anii dhufanii sagantaa asitti nu waraabaa turan. Wallagga guutuun guutuutti naa galatoomaa, jiraadhaa. Hamiltan isiniif yoomuu hulaansaa banaadha. Dhuma kanarra waan isin gammachiisu, ummanni Sidaamaa afaan Sidaamaa dubbatanuu Hamiltanii wajjin maatii tahaniit sagantaa isaaniif kenninee 10% isaaniif kenninaan Sidaamaan irratti fayyadamaa jira. Asumaan sheekotiin afaan Sidaamaa beeytanu, sheekotiin afaan Kafaa beeytanu, sheekotiin afaan Sumaalee beeytanu, sheekotiin afaan ittiin ummata keessan bira geessan dhabdan, Hamiltan maskootii ittiin isin ulamaa'ii ittiin maskootiin hawaasa isaa bira gahu yoomuu sa'a 24 ulaan isaa isiniif banaadha, kottaa itti fayyadamaa jechuun barbaada. Majlisa Federaalaa walii galatti, hojii raawwachiiftuu Majlisa Federaalaa, hojjettoota Majlisa Federaalaa guutuun keessan galatoomaa, waan Hamiltaniin bira dhaabbattaniif. Majlisni Finfinnee waan Hamiltaniif hamilee taataniif galatoomaa. Majlisni Oromiyaa waan Hamiltaniif hamilee taatanii nu bira dhaabbattaniif galatoomaa. Majlisni Shaggar galatoomaa. Du'aattonni, a'immaan, warri reef jalqabu, warri dur jalqabe akka Shee Amiin Ibiroo yaadaan kan nu biraan hafne, Hamiltan keenya yeroo hundaa'uu mashghuula taane malee sa'aatiin isiis keenya nus kan siiti kan jedhan, Doktor Jibriil Qamar, Doktor Muhammad Kamaal, namni maqaa keessan hin dhaane dhiifama naa godhaa, har'anatti hin barbaadinaati. Ammoo waanuma waaridaan fidu kan hin haasa'aa jiru kan hin daganne, Sheekh Muhammad Haamiddiin sagantaa dhaabbataa sheekni tokko Hamiltan irratti waraabne, sagantaa Qisasun fil Qur'aani jedhu halqaa 76 kan mana kanatti nu waraaban, haa galatooman, umurii isaanii Rabbiin isaan haa dheeressu. Akkasumas sheekni keenya Sheekh Mahmud Huseen siiraa sagantaa halqaa 56, sa'aatii 56 jechuun waan laafaa miti. Of qabanii hojii isaanii dhiisanii kan asitti nu waraaban, sheekotiin hundinuu galatoomaa, ulfaadhaa, jiraadhaa. Irra deebi'ee hundeessitoota TV Hamiltan, Ustaaz Raayyaa, Ustaaz Sufiyaan, Ustaaz Ahmeddiin, Ustaaz Kaamil, Ustaaz Haydar, Ustaaz Jamaal Aliyyi. Haajaatu nurraa hambise malee jaallatee nurraa nafu Jamal Aliyyi. Yeroo hunda mariidhaan waa hundaan waan wajjin jirruuf, yeroo hunda waan yaada gaarii naa kennuuf, guddina miidiyaa kanaatiif waan akka gaariitti irratti hojjetee na gargaaruuf silaa nurraan hafu waan ta'eef, hundi keessanuu galatoomaa. Warri hundeessitanii asiin nu geessan, akkanumatti itti nuu fufaa. Idaa'aa banuudhaa qophoofneerraa. Reediyoon sagalee baadiyyaa keessa namni sangaa qotataadhaa, bitaa gurgurataa kan dhaggeeffatu, Hamilton FM kan jedhu yeroo gabaabaa keessatti isin gammachiifna. Wassalaamu alaikum warahmatullahi wabarakaatu. Galatoomaa jechuun barbaannaa. በሃሚልተን ቲቪ የቀረበውን ዝርዝር በሙሉ የሚቀርብ ከሆነ ረዘም ይላል ከሚል ነው የቀማሁትና ያቀረቡትን ሁሉ ካቀረቡ ረዘም ይላል። የመጣችሁት ጋዜጠኛ መንደር ስለሆነ ወሬው ሰፋ ረዘም ስለሚል እናንተ በሰብር መጠበቅ ነው። ወደሚቀጥለው እናልፋለን። Abdulaziz yeroo hunda na cokkona. Waan dagatamuu hin qabne, Baankii Hojii Gamtaa Oromiyaa mana kana sa'atii cinqii, sa'atii rakkoo keessa Hamiltan dhaabbanni ummata bal'aa kana of jalaa qabu, bootaa horanna, bakka horanna jedhanii nu biraa dhufanii hin dhabanu jedhanii, yeroo sana keessatti mana kana akka nu abbaa mana akka Hamiltan maqaa isaatiin manni dhaabbatu kan nuuf godhan Baankii Hojii Gamtaa Oromiyaa nuuf galatooman. Baankii Hojii Gamtaa Oromiyaa argee obboleessi keenya Ustaaz Sufiyaan konkolaataa ofii yaabbatu Hamiltaniin, maqaa Hamiltaniin fidee gibbii kana keessa nuuf dhaabee nuuf galatoomu. Akkasumas obboleessi keenya Araarsoo namni jedhamu gargaarsa guddaa kan ammana hin jedhamne yeroo mana kana binnus haa ta'u, isa boodas haa ta'u, kan nu gargaare haa galatoomu. Galatoomaa hundi keessanuu. Ammallee akka deebi'aniif galatoomaa። እስከሚመለሱ አሁንም እናመሰግናለን። አላህ ያዝልን። ወደሚቀጥለው ብንሄድ ይሻላል። እኔም መቀማት ችለዋል። የማይቀሙትን ጠራለው። ኡስታዝ አቡበከር አህመድ ጥሉኑልኝ። አዎ፣ ከነሱ ይቀበሉ ከቻሉ። ኡስታዝ አቡበከር አህመድ፣ ኡስታዝ ካሚል ሸምሱ፣ ኡስታዝ ቀመር ሁሴን ወደዚህ በመምጣት ይከላከሉልኛል። የሚቀጥለውንም ፕሮግራም የሚያካሂዱ ይሆናል። የገቢ ማሰባሰቢያ ፕሮግራም በይፋ እንጀምራለን። ውስን ደቂቃዎች ከቆየን በኋላ ወደ ሌሎች ፕሮግራሞች እናልፋለን። ሁለት ሶስት ፕሮግራም አልፈናል። ለምሳሌ የዶክመንተሪ ፕሮግራም ነበረን። ዶክመንተሪው ሃሚልተን ከየት ወዴት በኡስታዝ ሱፊያን አህመድ ይቀርብ ነበረ። የኡስታዝ ሱፊያን አህመድ ተሳትፎ፣ እድገት፣ የቦርድ አባልነት፣ መስራችነት፣ ስራውና ትግሉ ምን ምን እንደሆነ ቅድም ተገልጿል። ነገር ግን የሰዓት ማጠር ጉዳይ ስለሆነ በዋናነት ከእናንተ ከምንገልጽ የአርሹ ምዝገባ መዝግቦታልና በአርሹ ላይ አላህ ያመስግነው። الله أكبر الله أكبر። ኡስታዝ ቀመር። بسم الله الحمد لله رب العالمين والصلاة والسلام على رسول الله صلى الله عليه وسلم። ያው እኔ በኦሮሞኛ አቀርባለሁ፣ ካሚል ይተረጉማል ኢንሻአላህ። ቀመር። እሺ፣ ያ ቢስሚላህ፣ እንግዲህ የተከበሩ መሻይኾቻችን ከታላቃችን ከአባታችን ከመሪያችን ሼክ ሀጂ ጀምሮ ሁላችሁም እንደ ፕሮቶኮሎቻችሁ ባላችሁት እዚህ የተገኛችሁ የተለያየ የስራ ኃላፊዎችና ታላላቅ ወንድሞቻችን፣ መሻይኾቻችን፣ ዑለማዎቻችን፣ በዚህ ቀን ስለተገኘን ደስ ብሎኝ። እኔ አንድ ነገር፣ አሁን ይሄ ስለ ሃሚልተን ሲነገር፣ ሃሚልተን ባለፈው መጥቼ ይሄ ቤት የሃሚልተን በራሱ ቤት ላይ ፕሮግራም ጀመረ ሲባል ቦታውን አይቼ ያው ሃሚልተንን አይመጥንም፣ ግን እንደ ጅምር ጥሩ ነው። ዛሬ በተለያየ መልኩ ሚዲያዎቻችን አቅም እያጡ፣ አጋዥ እያጡ፣ Islamic ሚዲያዎች ከሳተላይት በሚወርድበት ጊዜ የራሱን ቤት ይዞ ስራ ለመጀመር ሃሚልተን ይሄን መጀመሩ ትልቅ እርምጃ ነው። ግን እንደ ማህበረሰብ ሐቂቃ አትርፈናል ነው፣ በትክክል ውጤታማ ነን ነው የሚባለው? እኔ ራሴን እጠይቃለሁኝ። ሁላችንም ራሳችንን መጠየቅ አለብን ብዬ አምናለሁ። ትናንትና ዓለማችን ላይ ትልቅ የቦክስ ዛሬ ሌሊት ተካሂዷል። ታውቃላችሁ አይደለም? የማይክ ታይሰን ቦክስ ውድድር 280 ሚሊየን ሰው live ተከታትሎታል በ Netflix። 70,000 ሰው በቀጥታ ፕሮግራሙ ላይ ከፍሎ ገብቷል። ከፍለው ምናልባት የዛሬ ከወራቶች በፊት፣ ከ2 ወር ወይም ከ3 ወር በፊት ክርስቲያኖ ሮናልዶ የ YouTube channel ከፍቶ በአንድ ቀን 42 ሚሊየን subscribe ነው ያደረጉት። ሰዎች ለሚያምኑበት፣ ሰዎች ለሚወዱት ነገር በዚህ ልክ ዋጋ ይከፍላሉ። እኛ ሚዲያዎቻችን ቃል አላህ ቃል ረሱል፣ ዑለሞቻችንን፣ ዱዓቶቻችንን፣ የኡማውን ጉዳይ የሚያስተዋውቁት ካሜራዎቻችንና ሚዲያዎቻችን ግን ዛሬም ደጅ ይጠናሉ። ዛሬም በባንክ ቤት ይገዛላቸዋል፣ በዕዳ የተያዘ ቤት ይይዛሉ። ይሄ ለእኛ ነውር ነው ብዬ ነው የማስበው። እኔ ስለዚህ ቤት ክፍያና ስለዚህ ቤት ገንዘብ አይደለም ዛሬ እዚህ መድረክ ላይ መታሰብ ያለበት። ሌላ ህንፃ፣ ወቅፍ የሆነ ህንፃ ለሚዲያዎቻችን ስለሚገዛበት እዚህ ያለው ሰው ወስኖ መሄድ አለበት ብዬ አምናለሁ። የዚህን ዕዳ እኔ ለአመታት አናስቀምጥም፣ እዚህ ያለ ሰው ያንሳል ብዬም አላምንም። ስለዚህ መድረኩ የኛ ነው። ሐቂቃ እንደው አላህ ፊት ምስክር የሚሆነን በዓለማችን የሚዲያ ተጽዕኖ ትልቅነት ይገለጻልና እኔ ዝርዝር ነገር ውስጥ ለመግባት አይደለም። መድረኩ አሁን ቢያንስ እዚህ የመጣው ሰው ይሄንን የሚዲያ ተቋም ከዕዳ ነጻ አውጥቶ የተሻለ አቅም ኑሮት በተለያየ መድረክ እናያቻለን አደለ? የተለያየ እምነት ቻናሎች የሚከፍቷቸውን ፕሮግራሞች እናያለን። ሰዎች ላመኑበት ነገር ዋጋ ይከፍላሉ። ለአንድ screen 50 ሚሊዮን ብር ተከስቶ ሲከፈል አይተናል። ለቤት አይደለም፣ ለህንፃ አይደለም። ይሄ ታዲያ ለእኛ እንደ ኡማ ትልቅ ማህበረሰብ ለሆን ነው፣ ብዙ ነገር በእጃችን ላለ ሰዎች ነውር አይደለም ወይ? ስለዚህ ነውራችንን ለመሸፈን ዛሬ መስራትና መወሰን መቻል አለብን። ሀሚልተን ብቻውን ሳይሆን ሌሎች ወንድምና እህቶች ሚዲያዎቹን ማንሳት የሚችልበትን አቅም ዛሬ ለሀሚልተን መፍጠር ከቻል ነገ በስጋት ላይ ያሉት ቻናሎች ወይም ደግሞ የተለያየ ሚዲያዎቻችን ተስፋ ያገኛሉ። ስለዚህ አንድ እርምጃ ወደፊት መራመድ አለብን። ይሄንን ቤት እዳውን ከመክፈል ለመጀመር ማን ነው ከፊት የሚቆም? አነ ለሃ ብሎ የሚነሳ ሰው እንፈልጋለን። ዛሬ ይሄ ቤት በዚህ አይነት መልኩ የኡማውን መሲር፣ የዑለማዎች መሰብሰቢያ፣ የታላላቆቻችን እነ ሼህ ሀጂ መሪያችን ሳይቀር እዚህ ቦታ ላይ መጥተው እየተቀረጹ ትምህርት እያስተላለፉ ነው። በዕዳ በተያያዘ ቤት ውስጥ ነው ሚዲያችን ነው የእነሱ መልእክት የሚተላለፉ፣ የዶክተሮቻችን፣ የዑለማዎቻችን። ለእኛ አይብ አይደለም፣ ለእኛ ነውር አይደለም። እኔ ሐቂቃ እንደው ይሄ ስለ ሰደቃ ምናምን ለእናንተ አንነግርም። እዚህ ሁላችሁም የምትናገሩና የምታውቁ ስለሆናችሁ ዛሬ መናገር ያለባችሁ እኛ ነን፣ እናንተ ናችሁ። እኔ መድረኩን እኛ ለማስተባበር ብቻ ካልያዝነው በስተቀር ተናጋሪ እዚህ ያላችሁ ነጋዴዎች፣ የትልልቅ ድርጅት ባለቤቶች፣ የኡማውን ኃላፊነት የምትይዙ በውጭ ላይ ያላችሁ፣ በተለይ አሜሪካ የምትኖሩ፣ ሚኒሶታ፣ ካናዳ ያላችሁ ወንድም እህቶች የራሳችሁን ኃላፊነት፣ የራሳችሁን ፈርዕ አንዱም መሸፈን የሚችል አቅም ያላችሁ ስብስብና የተለያየ ተቋሞች አሉን። Live ገብተው ይህን ኃላፊነት መውሰድ አለባቸው። ዛሬ መክፈል አለባቸው ብዬ አምናለሁ። ስለዚህ እነዚህን ትልልቆች አስቀምጠን እዚህ ቦታ ላይ ስለ ገንዘብ ማውራትም ነውር ነው። ሐቂቃ ዑለሞቻችንም በዚህ ክብር እነሱን ስለ ገንዘብ መወራት አለበት ብዬ አላምንም። ግን አማራጭ ስለሌለን ስለተቸገርን ነውና ሀሚልተን ከሚዲያ ባለፈ ስራ ይሰራል። ከሚዲያ ባለፈ መልእክት ያስተላልፋል። የኡማው ድምፅ ነው። ዛሬ ኃላፊነታችን ለመወጣት አንድ እርምጃ እንራመድ የሚል መልእክት ነው የማስተላልፈው እኔ። ጀዛከላሁ ኸይረን ኡስታዝ አቡበከር። እና akkuma obboleessi keenya Ustaaz Abubakar jedhe, gabaabumatti adeemsa dheeraa deemnee as geenye. Waan reefuu Dooktar Mahammad Saalihin haasa'e hundi keessan dhageessanii jirtu. Miidiyaa jechuun nu ummata muslimaatii galee raayii gaafii jedhu qabna nuti. Maaliif jennaan addunyaan miidiyaadhaaf xiyyeeffannoo guddaa kenna. Miidiyaa jechuun humna mootummaa sadan jiran keessaa humna afuraffaadhaa jedhamee yaadama. Kanaaf mootummaan tokko gaafa biyya tokko qabatullee jalqaba wanti inni godhu maali jennaan miidiyaa to'achuu danda'udha. Kanaaf uummanni muslimaa bara dheeraadhaaf miidiyaa dhabuudhaan rakkoonsaa, hacuucamni isaa, dhiibbaan isa garra gahaa ture utuu hin beekamin turee jira. Kanaaf miidiyaan kun sagalee uummata kanaati. Miidiyaan kun immoo, miidiyaa jechuun immoo gara biraatti yoo naannessinee ilaalle, qarshii baasanii ibidda irratti naqanii aarsuudha jechuudha. Kanaaf uummanni yoo bira dhaabbatee kan kooti jedhee sagantaa dhiyeessuudhaan, qarshiidhaan, beekumsa qabuun yoo inni bira dhaabbate. Miidiyaan kun deemuu danda'a. Kanaaf manni kun, waqfiin kun of danda'ee galii mataasaa iddootti uumu qabaachuun dirqama waan ta'eedhaa fi guyyaa har'aa kana isinirraa kan barbaannu waan dandeessan waadaanuu galtanii, miidiyaa kana bira akka dhaabbattanii, idaa mana kanaas irraa kaffaltanii, bira darbinee immoo waqfii dhaabnee hundi keenya iyyuu mataa dhukkubbii isaa irraa bilisa ta'uu qabna። አሁን ኡስታዝ አቡበከር እንደገለጸው ዓለም ላይ የሚዲያ ተጽዕኖ ከምንም በላይ የላቀ ነው። መንግስት ሶስት ኃይል አለው ይባላል። አራተኛው ኃይል ግን ሚዲያ ነው ይባላል። ያው ብዙዎቻችን በኢትዮጵያ ተጨባጭ እንኳን ብናስታውስ የኢህአዴግ መንግስት ደርግን ጥሎ ስልጣን ሲይዝ አዲስ አበባ ገብቶ መጀመሪያ ያደረገው ምንድን ነው? ሚዲያን ነው የተቆጣጠረው። ለምን? ሚዲያን የያዘ ሰው ሁሉ ነገርን ይዟል ማለት ነው። እንደ ሙስሊም ማህበረሰብ ሚዲያ ስላልነበረን ጭቆናችን፣ በደላችን፣ ለሀገር የምናበረክተው አበርክቷችን የሆነ ቦታ ላይ ተቀርቅሮ ታፍኖ ቀርቷል። ዛሬ ግን አልሐምዱሊላህ ፀሐይ ወጥቶልን፣ ቀን ወጥቶልን ሚዲያ ባለቤቶች ሆነናል። እነዚህ ሚዲያዎች ማለት ደግሞ በሌላ መልኩ ገንዘብ አንስተ እሳት ላይ እየጨመርክ ማንደድ ማለት ነው፣ ማብራት ማለት ነው። ስለዚህ ይህ ማህበረሰብ ደግሞ እንደዚህ አይነት መሰል ቤቶችን ለወቅፍ የሚሆኑ፣ በቋሚነት ለራሱ ገቢ እያመነጨ ሚዲያውን የሚደጉም ወቅፍ ተቋም ሊኖረው ይገባል። ወቅፍ በድሮ በሙስሊሙ ኡማ ውስጥ ትልቅ ቦታ ነው ያለው። ዑለሞች የሚኖሩበት፣ ደረሶች የሚኖሩበት፣ እንደ ዘመኑ ሳጥን እየተደበደበ ለኢማሞችና ለዑለሞች አይከፈልም። በድሮ ዘመን በየቦታው፣ በየስቴሽኑ፣ በየጣቢያው ወቅፍ አለ። ምግብ ይዘጋጃል እዛ ውስጥ፣ መጠጥ አለ፣ ማረፊያ አለው፣ everything የሚያስፈልገው ነገር አለ። ወቅፍ ድሮ ዘመን ታላላቅ የጥንት ዑለሞቻችን እነ ኢማሙ አሕመድ፣ እነ ሼክ ልእስላም ብኑ ተይሚያ፣ አቡ ሐኒፋ፣ ኢማሙ ሻፊዒ፣ ኢማሙ ማሊክ ብለን የምንጠራቸው ታላላቅ ዓሊሞች አብዛኛው ወጪያቸው የሚሸፈነው፣ ኑሯቸው የሚደጎመው በወቅፍ ነው የነበረው። ዛሬ ግን ከዛ መንገዳችን በተወሰነ ደረጃ በመውጣታችን ለችግር ተጋልጠናል። ስለዚህ ዛሬ ይህንን ዕዳ ይህ ማህበረሰብ ተሸክሞ ቢያንስ እዚህ ያለው አመራር production ኑ ላይ፣ ማምረቱ ላይ፣ መስራቱ ላይ እንዲበረታ እንድታግዙ በአላህ ስብሐነሁ ወተዓላ ስም እንጠይቃችኋለን። የምንጀምረው ከአባቶቻችን ነው። ምን ይመስላል? ከመጅሊስ ነው የምንጀምረው። አዎ፣ ከመጅሊስ ነው የምንጀምረው። እንዴት ካላችሁ ቅድም ራያ አንድ ነገር ተናግሯል። ድሮ ችግራችን ኢማም አልነበረንም። ማህበረሰቡና ዑለሞች መካከል መጋረጃ ግርዶሽ ነበር። ዑለሞች ክብር እንዳይኖራቸው፣ መጅሊሳችን ክብር እንዳይኖረው፣ ህዝብ እንዳያደምጠው ሌላ አካል ነው አምጥቶ የሚያስቀምጥብን። ዛሬ ግን የምናውቃቸው የዲን ታጋይ የሆኑ፣ ለዲን ስንከራተቱ፣ ስንገላቱ፣ ሲታሰሩ፣ ሲፈቱ፣ ሲወቀሱ የነበሩ የዲኑ ባለቤቶች ቦታው ላይ ተቀምጠዋል። በፌዴራል፣ በክልሎች almost ሁሉም ሊባል በሚችል ደረጃ ኢማሞቻችን ናቸው። ኢማምነቱ ከሰላት ኢማምነትም ከፍ ያለ ነው። የአንድ መስጂድ ኢማምነት አይደለም፣ የኡማ ኢማምነት ነው። ስለዚህ ዛሬ ፌዴራል መጅሊስ፣ አዲስ አበባ መጅሊስ፣ ኦሮሚያ መጅሊስ፣ ሌሎችም መጅሊሶች እነሱ ይከፍታሉ። ከእነሱ ደግሞ በሚሊዮኖች ነው የምንጠብቀው። ለምን? ሚሊዮን ህዝብ ነው ያላቸው፣ አይደል እንዴ? ሼህ ሱልጣን ሳቁ። ምንድን ነው እንዴ? አዲስ አበባም እኮ አንድ 6-7 ሚሊዮን ህዝብ አላት። ከዛ ውስጥ ሚሊዮን ህዝብ ነው ያለው። ስለዚህ ብር አላቸው achumatti nutti geessa. Kanaafuu እነሱ እንዲከፍቱልን ያው አቡበከር ሰምተሃል፣ በአማርኛ ነው። ድምፅ ትሰጡናላችሁ ሾቻችን። ለማስተላለፍ ለእሳቸው ሰድላቸው ብሎኛል። በአሁኑ ሰዓት የፌዴራሉ መጅልስ ፕሬዝደንት የጽህፈት ቤት ኃላፊያቸውን ጠርተዋል። ጉድ እንሰማለን ብለን ለጉድ ጆሮ ሰጥተናል። ከፍተኛ ምክክር በፕሬዝደንቱና በፕሬዝደንቱ ጽህፈት ቤት ኃላፊ መካከል እየተካሄደ ነው። ምን እንደሚወሰን፣ ሀሚልተን ምን እንደሚሆን፣ ህዝቡ ምን እንደሚሰማ ጉዱን በቴሌቪዥን እናያለን። ያው ሶስቱም መጅሊሶች እየተመካከሩ ነው። አዲስ አበባ መጅሊስ እየተመካከረ ነው። ሶስት አመራሮች አሉ። ሼክ ሱልጣን አሉ፣ ሼክ ሁሴን አሉ፣ ሼክ ፈቱዲን አሉ። ተመካክሮ ጨርሰዋል ይመስለኛል። ኦሮሚያ መጅሊስም ሁለት አመራሮች እየተመካከሩ ነው ያሉት። ሌሎች ግለሰቦች ደግሞ ከራሳችሁ ጋር ትመካከራላችሁ። እስከዚያ አንዱ speaker የት ሄደ? አዎ እየተመካከሩ ነው ሁሉም። ብዙ እንግዶች አሉ። ብዙ ብራም አለ። ብዙ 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 ነው ያለው። ከዚህ ከፍ ያለ ደግሞ የሼኻችን የሼክ ዘይኑ ሙቀና ልጅ በመካከላችን አሉ። የዳዕዋ ሀብት፣ የእውቀት ሀብት፣ የፍቅር ሀብት፣ የጸባይ ሀብት ተደምሮ በአዲስ አበባ ብቅ ይላል ብለን እንጠብቃለን። Allahu Akbar. Asii immoo oduun gammachiisaan dhuunfaa biraanatti qaqqabee jira. Obboleessi keenya Saanoo Mahammad Saanii nu Saanoo jennaan asuma gabaabsine qarshii 500,000 nu arjoomee jira. Allahu Akbar. Allahu Akbar. Obboleessi keenya Araarsoon 300,000 nu kennee jira. Gaareefu isin himnee jirra. Obboleessi keenya Shaaqaan qarshii 500,000 nama amantii biraa hordofu nu wajjiniin waan waloo qabna. Waan walitti nu fidu qabna. Dhiiga walitti nu jira, lafee walitti nu jira jedhee nu bira dhaabbatee jira. Majlisoonni amma jiru murteessanutti kanaaf namoonni dhuunfaanis akka kanaan nu bira dhaabbataa jiru. Hunduma keessa nu eegaa jira. Ergaan jiru gabaabaa tokko jira. Ergaan jiru qabaachuun kennachuu miti ijoollee. Qabaachuu jechuun kennachuu miti. Wani rabbiin warra qabaataa qofa horiin kennisiifneef hikmaa tokko qaba. Akka isiin miskiinni maal hin jenneti bitatti hin jenneedhaafi dirhaama tokkitti fidattee jennataan galti. Akka isiin waan qabne hamma qabdu hin jenneti bitachuuf jecha rabbi silaa bar dureessa qofa bar kennisiisee ta'u nama tokko cufaa bar waan qaba. Nama lama cufa, nama sadii cufa biraa deema barre. Wanni rabbiin warra qabu hin kennisiifne bira caalaa biratti walitti qabe malee kennuu yoom hin kenneef jedhaa jira. Biratta walitti qabadhe malee kennuu yoom hin kenneefi edaa kennuun kennama. Kennuun kennama warra kennu rabbiin waa godhu, warra kennuudhaaf walitti qabate rabbiin waa godhu. Ergaan jiru guddaani nutti birmachuu jalqabuudha. Erguma immoo hamma kana namni walitti qabamee birmate bakka dhaqamaa jiru numa gaama insha Allah. Jazakallahu khairan. ያው ቢስሚላህ እንግዲህ መሪዎቻችን ጋር የተነጋገርኩ ነበረ። እንደ የኡማ መሪ ድርጅት እና ማህበረሰብን ሁሉ እንደሚመራ ሁሉም ሀሚልተን ዛሬ በዚህ ቁመና ላይ መገኘት የኛ ኃላፊነትና ግዴታ ነው። ማገዝም ሌሎቹንም ሁሉንም ሚዲያዎች የሚገባቸውን ድጋፍ መስጠትና ኃላፊነት ላይ መቆም የመሪ ድርጅቱ ኃላፊነት ነው። ስለዚህ አሁን ዛሬ ላይ መሪ ድርጅቱ የቤት ስራውን ይወስዳል። በቀጣይ ሚዲያዎቻችንን በማሳደግና ኃላፊነቱን ወስዶ ከፍ በማድረጉ ሂደት ላይ የሚያሳውቅ ሆኖ አሁን ላይ ያሉትን ነገሮች እዚህ ባለነው በግል በሚነየቱት እንዲነየቱና የግል ድጋፎች ይደረጉ። ተቋማቶቹ ግን በዛ ልክ ታሳቢ ተደርጎ ሚዲያዎቹን ማሻገር የሚቻልበትን ረዥም ስራ መስራት። የመሪ ድርጅቱ ኃላፊነት ስለሆነ በዛ መስመር እንደሚሄድ ነው አቅጣጫ የሰጡን ከአባቶቻችን። ስለዚህ ሌሎቹን የጀመርነውን እንቀጥላለን። ማጠቃለያ ሆኖ ከነሱ ደግሞ ኢንሻአላህ እንደ አባት የምናገኘውን በረካ ያለውን ነገር እናገኛለን ማለት ነው ቢኢዝኒላህ። ሱፊያን ቀጥል። መርሐባ ሰላሙ አለይኩም ወረሕመቱላህ ወበረካቱ። አንደኛ የመጅሊስ አመራር ስለሆንኩ በሁለቱም ጋር አወራለሁ ማለት ነው። እንደ መጅሊስም እንደ ሃሚልተን ቲቪ መስራችም። Kanaaf እንደ መጅሊስ እዚህ ፊት ለፊት ሳይሆን በሚገባው ቋንቋ በሚገባው ልክ ሁሉም መጅሊሶች ተነጋግረን አስተካክለን የምንገልጽ ይሆናል። ይሄም በዚሁ እንድትቀበሉን አደራ እንላለን። ምክንያቱም ሚዲያዎቻችን እንደሚታወቀው ሁሉም መደገፍ አለባቸው። ከሁሉም ጎን መቆም ግዴታችን ነው። እዚህ የመጣን አመራሮች ከአባቶቻችን ጀምሮ ሁሉም መደገፍ እንዳለባቸው የሚያምኑ፣ ለዛም ብለው ደግሞ ትልቁን ዋጋ የከፈሉ፣ በተለይም ከፕሬዝዳንታችን ብንጀምር ሼክ ሀጂ ኢብራሂም ቱፋ የመጀመሪያ ሃሚልተንን ስንከፍት የመጀመሪያ በግ ገዝተው አርደው አብልተውን የባረኩት እሳቸው ስለሆነ ራሳቸውን ሚዲያ ነው። በዚሁ እናንተም እንድሰሙ ነው። አላህ ያክብርልን። አላሁ አክበር። ስለዚህ ሌሎቻችን ወደ ማበርከቱ እንቀጥላለን። የመጃሊሶቻችንን ደግሞ ባለው ቋንቋ ተነጋግረን መልሱን የምናሳውቅ ይሆናል ማለት ነው። አላሁ አክበር። ኢንሻአላህ ያው አሁን እዚህ ባላችሁ የግል ባለሀብቶች ወንድሞች፣ ቅድም እንዳለው ኡስታዝ ካሚልም ሁሉም ሲገለጽ ከመድረኩ ሲገለጽ እንደነበረው ሚዲያ ስለ ልጆቻችን ነገ ስናስብ የልጆቻችንን ነገ ለመቅረጽና የተሻለ ማንነት ለመፍጠር በእጃችን ያለ ብዙ ሀብቶችን በእጃችን ይዘን ግን ልጆቻችን እንዲጠፉ የተደረገው በእጃቸው ባለ ሞባይል ነው። ትውልድ የምንቀርጽበት መሰረት ነው። የእያንዳንዳችን የሁላችን ቤት ነው። ለሆነ አካል የምንሰጠው አይደለም። እዚህ ሃሚልተን ያለው የማስተባበርን ስራ ሰርተዋል። ቦርዶቹም ዛሬ ስራውም ላይ እየለፉ ያሉት ወንድሞች ግን ስራው የሁላችንም ነው። የሁላችንም ቤት ስለሆነ ሰው ለቤቱ መስጠት ያለበትን የሚገባውን ስጦታ መስጠት ይገባዋል። ሚዲያዎቻችን ቀድመው ከዚህ ጋር ከመቆም እንደ ሚዲያ ተጋግዘን ነው ነገም ልናሻግር የምንችለው። የተሻለ ነገር ማገዝ መደገፍ ይገባናል። ከምናደርገው የሀሳብ የአብሮ ግንኙነቶቻችንና በጋራ መስራት እንዳለ ሆኖ ሚንበር ቴሌቪዥን 300 ሺህ ብር ነይተዋል። አላሁ አክበር። አላሁ አክበር፣ አላሁ አክበር። መርሐባ እንቀጥላለን። በመሀሎቻችሁ ወረቀቶች የተበተኑ ናቸው፣ እየመጡልን ነው እዚህ ጋር። በተረፈ በድምፅ ደግሞ እናዳምጣለን ማለት ነው። አላሁ አክበር። የተለያዩ ሰዎች ያው ፎርም እናንተ ጋር ደርሰዋል። እቺን ፎርም ሞልታችሁ ላኩልን ወደዚህ። ፕሮግራማችን አንድ ፕሮግራም ብቻ ነው የቀረን። እሱም ፕሮግራም አድርገን ወደ ዙሁር ሰላት መሄድ ስላለብን ነው። ከዚሁ ጋር ተያይዞ ቀደም ሲል በተለያየ መልኩ ልገሳ ሲያደርጉ የነበሩ ሰዎች አሉ። ምናልባት ሌሎቻችሁም ወደ ኋላ ላይ ወደዚህ መታችሁ መልእክት ማስተላለፍ ወይም ከስጦታ ጋር የተያዘ ካለ የምንነጋገር ይሆናል። አላሁ አክበር። አልጃሚዐቱ ልእስላሚያ ቢሚኒሶታ ፈርዕ ኢትዮጵያ፣ እዚህ ጋር ስልክ ቁጥርም ተጽፈዋል። 50 ሺህ ብር። አላሁ አክበር። አላሁ አክበር። አላሁ አክበር። በአንድ ሳምንት ጊዜ ውስጥ እናስገባለን ብለዋል። አላሁ አክበር። አላሁ አክበር። እነዚህ ወረቀቶችን ጽፋችሁ ወደዚህ መልሱ። ኡስታዝ ጋሊ ሙክታር hundi keessan hin beektanii pirezidaantii Oromiyaa Majlis Oromiyaa Mana marii dhimmoota Islaamummaa. Dhiifama naa godha. Pirezidaantii Majlisaa Oromiyaa dhuunfaadhaan qarshii 100,000 አላሁ አክበር። Akkaawuntii dhuunfaa kootiirraa jedhanii kan majlisaa immoo booda walitti deebine jedhani. ስሙ አብራት መርሐባ። ኡስታዝ ጋሊ ሙክታር የኦሮሚያ እስልምና ጉዳዮች ከፍተኛ ምክር ቤት ፕሬዝዳንት ከግሌ አካውንት ከግሌ 100,000 ብር አበርክቻለሁ። የመጅሊሱን ደግሞ ያው ከስራ አስፈጻሚው ጋር ተመካክሬ ምናገር ይሆናል ብለዋል። አላሁ አክበር። አብዱራህማን ጣሃ፣ አብዱራህማን ጣሂር ስልክ ቁጥሩ ተገልጿል። 200 ሺህ ብር። ባረከ አላሁ አክበር። Abdurrahman Xaahiroo jalqabarraa gammaatti sagantaa kanarratti gargaarsa irratti. Keessattuu uummata keenya beelaa bira dhaabbachuu irratti guyyaa tokko addaan hafnee beeknu waliin deemuu irratti konkolaataa 20 barbaanne, 30 barbaanne, 10 barbaanne, 50 barbaanne hunda isaa Oromiyaa kana guutuu keessa namni nu qindeessus isaa birrii 200,000. Allahu Akbar, Allahu Akbar. ዱዓም እኮ ይደረጋል። ሸኻችን ሼክ ሱልጣን አማንም የአዲስ አበባ እስልምና ጉዳይ ከፍተኛ ምክር ቤት ፕሬዝዳንታችን በግላቸው 100,000 ብር አላሁ አክበር ያክብራቸው። አላሁ አክበር። ባረከላሁ። ያው እንግዲህ መሪዎቻችን ያው ሞዴልም ከግል ሀያታቸውም እየቀነሱ ለኡማው የሚገባውን ነገር በመስጠት ሁልጊዜም ከፊት ይቆማሉ። ይሄ ደግሞ ለእኛ ትልቅ አስተማሪ ነው ብለን እናምናለን። አላሁ አክበር። Pirezidaantiin mana marii dhimmoota Islaamummaa magaalaa Finfinnee Sheekh Sultaan Amaan Eebbaa kan isaanii kan majlisaa osoo hin ta'in kiisa isaanii irraa qarshii 100,000. Allahu Akbar. አላሁ አክበር፣ አላሁ አክበር። ይህ በጣም ትልቅ ስጦታ ለሐመልተን የተሰጠ ስጦታ ነው። ይህ መጽሐፍ የሐጂ ዘይኑ ሼክ ሙቅና የህይወት ታሪክ ከወለየው ሼክ ወራቂ እስከ ሐጂ ዘይኑ የሚል ከ1880ዎቹ እስከ 2009 ድረስ የሚል ታሪክ የያዘ መጽሐፍ ነው። ይህንን መጽሐፍ ነው ያበረከቱልን። አላሁ አክበር፣ አላሁ አክበር፣ አላሁ አክበር። ከጂንካ ደቡብ ኦሞ ዞን ወንድሞቻችን ራሳቸውን መረዳት ያለባቸው ሐቂቃው በአካል የሄዳችሁ የምታውቁ በአካል ያልሄዳችሁ ደግሞ በሚዲያ ላይ የምታዩ ጂንካ አካባቢ ብዙ እርዳታ የሚያስፈልገው ቦታ ነው። 10,000 ብር ከጂንካ። አላሁ አክበር፣ አላሁ አክበር። ሼክ ሁሴን በሺር የአዲስ አበባ እስልምና ጉዳዮች ከፍተኛ ምክር ቤት ዋና ጸሐፊ 10,000 ብር። አላሁ አክበር፣ አላሁ አክበር። ሼክ ሁሴን በሺር በሬሳ ኦላና መጅሊሳ መጋላ ፊንፊኔ qarshii 10,000። አላሁ አክበር። የቡኖ ቤደሌ እስልምና ጉዳዮች ጽህፈት ቤት 20,000 ብር። አላሁ አክበር። Manni maree dhimmoota Islaamummaa magaalaa godina Buno Beddellee qarshii 20,000። አላሁ አክበር፣ አላሁ አክበር። መርሐባ። السلام عليكم ورحمة الله وبركاته. دبي ويرتو ين gammachiisaa አላሁ አክበር። duratti illee wayitii asirraa Sufiyaan dubbatu sheeyni keenyaa dooktorri kabajaa pirezidantii mana marii dhimma islaamummaa Itoophiyaa kan ta'an abbaa keenya kabajamoo sheeka keenya dooktora keenya Sheekh Hajji Ibraahim maqaa ofiitiin majlisaatiin miti maqaa ofiitiin gaafa duraallee anabbane anatu hoolaa kitimee akka bakka kana ga'u taasise hadhallee ammoo diqqaattullee guddoollee taatu tiyyuma tanatu dura oole jedhanii birrii 100,000. Allahu Akbar, Allahu Akbar. Ta isaaniiti, ta majlisaatii miti, አላሁ አክበር። ta dhuunfaa isaanii kaashii isaanii ta matakka keessa hin jirre jechuudha. የኢትዮጵያ እስልምና ጉዳዮች ጠቅላይ ምክር ቤት ፕሬዝዳንት ክቡር ሼክ ሀጂ ኢብራሂም ቱፋ በራሳቸው ከኪሳቸው መጀመሪያም በጋርደው ያስጀመሩ የዛሬ 7 ዓመት ማለት ነው። ሁላችንንም ጋብዘው ያስጀመሩ ዛሬም በግላቸው 100,000 ብር። አላሁ አክበር፣ አላሁ አክበር። እንዲሁም ሼክ አብዱል ከሪም በድረዲን ተቀዳሚ ምክትል ፕሬዝዳንት የአዲስ አበባ የኢትዮጵያ እስልምና ጉዳዮች ጠቅላይ ምክር ቤት እሳቸውም 50,000 ብር። አላሁ አክበር፣ አላሁ አክበር። Itti aanaa pirezidaantii mana marii dhimmoota Islaamummaa Itoophiyaa sheeka keenya caalima keenya Sheek Abdulkariim Sheek Badraddiin kiisa isaanii irraa ammallee majlisaa hin geenne majlisa bira qarshii 50,000. Allahu Akbar, Allahu Akbar. Hin dadhabdanii warri duubaa sun. Allahu Akbar. Akkas sagalee kennaa malee. Ayyee Imaam Al-Bukhari Islamic Association 50,000 ብር። አላሁ አክበር። ያው እዚህ ላይ የተለያዩ ሰዎች 5,000፣ 2,000፣ 100 ነው፣ 1,000፣ 5,000። አላሁ አክበር፣ አላሁ አክበር። የተለያዩ ቁጥር 500 ድረስ የተለያዩ ሰዎች የተለያዩ ንያዎችን እዚህ ላይ ጽፏል። አላህ ይጨምርላችሁ። አላህ በተካው አብዝቶ በወጣው አብዝቶ አብዝቶ ይተካው። ሌላው ሂጅራ ባንክ ፕሬዝዳንታቸው አቶ ዳዊት ቀኖ። አላሁ አክበር። ዳውድ ቀኖ akka sirreessa qaba sirreessa mari'annee akka boordiitti isin beeksifnaa waraqaa fudhannee irraa uummatatti nu beeksisaa jedhan። Allahu akbar, Allahu akbar። እዚህ 10,000 ብር ዶክተር አብደላህ ከድር 10,000 ብር። አላሁ አክበር። ሐሰን ሐሰን ገዛሊ። ሐሰን ገዛሊ 1,000 ብር። የኢትዮጵያ እስልምና ጉዳዮች ዋና ጸሐፊ ሼኻችን ሼክ ሐሚድ ሙሳ በራሳቸው 20,000 ብር። አላሁ አክበር። ኧረ እዛ ኋላ ያላችሁ አላሁ አክበር በሉ። Afaan Oromoo dadhab ደግሞ Afaan Amaaraati። አላሁ አክበር jedha Afaan Oromooti። አላሁ አክበር። ኑማን ትሬዲንግ ፒኤልሲ፣ ከተሳሳትኩኝ እታረማለሁኝ፣ 50,000 ብር። አላሁ አክበር። የመካ ኮሚኒቲ 20,000 ብር። ዶክተር ሙሐመድ ሐኪም አህመድ የኦሮሚያ መጅሊስ ዋና ጸሐፊ barreessaa olaanaa majlisa Oromiyaa qarshii 10,000። አላሁ አክበር። የመካ ኮሚኒቲ 20,000 ብር። እንደዛ ነው የሚሻለው። ዑመር ሐሰን ሮባ 100,000 ብር። አላሁ አክበር። ሀጂ አማን በርኪ 100,000 ብር። አላሁ አክበር። አላሁ አክበር፣ አላሁ አክበር። አሁን የሰላት ወቅትም እየደረሰ ስለሆነ የተወሰኑ ሽልማቶች፣ እነዚህ ሰራተኞች ብዙ የለፉ ብዙ የደከሙ ሰራተኞች አሉ። ዶክተር መሐመድ ሳሌህ ቅድም ያው የሄደበትን ረዥም ጉዞ ለመግለጽ ሞክሯል። በቃላት ብቻ የሚገለጽ ነገር አይደለም። ስለዚህ ሌሎችም ከጅምሩ ጀምሮ እስካሁን ከኛ ጋር ያሉ የተለያዩ ሰዎች አሉ። ዶክተር ሐሚድ ሙሐመድ 50,000 ብር በስልክ ነው የገባው። ሐሚድ ሙሐመድ። ሰላም አለይኩም ወረህመቱላህ። አላሁ አክበር። ከዚህ ቀጥሎ ወደ መጨረሻው ይሄ ስላለን አቤት። ይመዝገብ ይመዝገብ ሱፊያን። ሸምስያ ሰኢድ qarshii 200,000፣ 200,000 ብር። አላሁ አክበር፣ አላሁ አክበር። ከዚህ ቀጥሎ ወደ መጨረሻው ማገባደጃው ፕሮግራም እየሄድን ስላለን የመጨረሻውን ቆይ የተባልኩ ነው። እሺ ቀጥል። አንድ ሁለት ሶስት ልል ነው። እሺ። ዘግየት ብሎ የደረሱ እንግዶች አሉ። የኢፌዴሪ የህዝብ ተወካዮች ምክር ቤት አባል የሆኑት አልዓሩሲም ደርሰዋል። ወደ መጨረሻው መልእክት፣ ወደ መጨረሻው ምክር፣ የሚዲያ ምንነት፣ እስላም ከሚዲያ ጋር ያለው ትስስር። ቢላል አላሁ አክበር ስል ለዓለም ሰላትን ሲያስታውቅ የዛሬ ሚዲያ ወክሎ ነው። ሚዲያ ማለት በአጭሩ ዛሬ አላህ አንድ አያት አሳይቶናል። ቅድም ስፒከሩ በማይሰራበት ወቅት የነበረን ገፍላ ከሰራ በኋላ ያለው ለውጥ ሚዲያ ማለት ይሄ ነው። ኢማም እያሰገደ ስፒከሩ ቢጠፋ ሙአዝኑ የሚሆነው ምንድን ነው? መልሶ ደግሞ ስፒከሩ ሲመለስ የሚሰማው ልብ ምንድን ነው? ሚዲያ ማለት ይሄ ነው። እንዲህ ሆኖ እንዲያ ማሰማት ነው። ይህን ታላቅ የመዝጊያ ፕሮግራም የሚዘጉልን፣ ምክር የሚሰጡን ሼኻችን አባታችን፣ ለዚህ ኡማ ድል ኮከብ አላህ ያደረጋቸው የክብር ዶክተር ሼክ ሐጂ ኢብራሂም ቱፋ፣ የኢትዮጵያ እስልምና ጉዳዮች ጠቅላይ ምክር ቤት ፕሬዝደንት፣ የሃሚልተን የመጀመሪያው አብሳሪ። አልፎም ለወደፊት ሚዲያችን ምን ይሁን የሚሉትንም አቅጣጫ የሚያስቀምጡልን፣ የሚመሰገነውን የሚያመሰግኑልን፣ ዱዓ የሚደረግለትን ዱዓ የሚያደርጉልን፣ የወደፊት አቅጣጫ የሚያስቀምጡልን ክቡር አባታችን ክቡር ዶክተር ሼክ ሐጂ ኢብራሂም ቱፋ ፈልየተፈደሉ መሽኩራ። አላሁ አክበር። ኢማን ኢስላሚክ አሶሲዬሽን እዚህ እስኪደርሱ ድረስ 100,000 ብር። አላሁ አክበር። አላሁ አክበር። አላሁ አክበር። አላሁ አክበር። السلام عليكم ورحمة الله وبركاته። ኡስታዝ ራያ ፕሮቶኮል ይበል ፕሮኮል ይበል የሆነ ነገር ብለዋል። ዛሬ ይቅርታ ፕሮቶኮል ራሱ ሰፊ ጊዜ ይወስድብናል። ሁላችሁም እዚህ የተገኛችሁ በጣም እጅግ የተከበራችሁ ዑለማዎች፣ ሙፍቶች፣ የሙስሊም ባለስልጣኖች፣ የክልልም የፌዴራልም የመንግስት አካላትም የህዝብ ተወካዮችም ሁላችሁም ወጣቶች እንዲሁም የተከበሩ የኢትዮጵያ ሙስሊም ወጣቶች ካውንስል ፕሬዝዳንትም ተወልዶ ዛሬ በመካከላችን ይገኛሉ። አላሁ አክበራችሁን ድምጻችሁን አልሰማኝም። ወይ አትጨበጭቡም ወይ አላሁ አክበር አትሉ። ምንድን ነው? ዛሬ ብዙ አላወራም። የታዘብኩትን ብቻ እንዲያወራ ሚዲያዎችን ባካችሁን እንደው አንዳንድ ስታስተላልፉ ለቅማችሁ እንድታስተላልፉ በዚህ አጋጣሚ አደራ ለማለት እወዳለሁ። ምክንያቱም በኦሮምኛ አባባል አንድ ተረት አለ። Ka kadhatan ilma ka kadhatan lilma የሚባላል። ልተረጉመው እንዴ? ግልጽ ይመስለኛል። ድሮ አባቶቻችን ያስተማሩን ያስለመዱን ዱዓ ከፈለግ ያው በአረበኛ ቃልም ሼኾች ይሉ ነበር። አዱዓኡ ሊመን ተያቀነ አዱዓኡ ሊመን ይሽተራ ወላኪነሁ ሊመን ተያቀነ ይላሉ። በግዢ ነው የሚገኘው ዱዓ። Ka kadhatan ilma ማለት የምለመነው ልጅ ነው። ልጅ እንዲያገኝ ልጅ እንዲወልድ ነው የምለመነው። ግን በመርፌ ነው እንደምለመነው። የሚሰጡት መርፌ የምለመነው ልጅ ይመጣጠናል እንዴ በአላህ? እኔ ከራሴ ጭምር የታዘብኩት ነገር ቢኖር እነኚህ ቲቪዎች ሀሚልተን ቲቪ እና የመሳሰሉት የዳዕዋ ቲቪዎች ምላሳችን አንደበታችን የዑለማዎች መልእክት መዳረሻ የዑለማዎች ድምፅ ነው። ኡስታዝ ዑስማን ሱፊያን ብጠየቅና ስንት የዑለማዎች ድምፅ ነው እዚህ ውስጥ ያካተትከው ብንለው ከ100 በላይ መዝግቧል። የሁላችሁም ድምፅ እኮ እዚህ ውስጥ አለ። የሁላችሁም እዚህ የሌላችሁ፣ እዚህ ያላችሁ፣ በህይወት ያላችሁ፣ በህይወት የሌላችሁ ድምፅ እዚህ ውስጥ እኮ ተካቷል። የተካተተው ድምፅ ምንድነው? የዳዕዋ አልአምሩ ቢልማዕሩፍ ወነህዩ አኒል ሙንከር ነው እዚህ ውስጥ የተካተተ። ይሄ አሁን መስራቾች የሚደክሙበት አይመስለኝም። እኔ የነሱ ኃላፊነት አይመስለኝም። ወላሂ አልዓዚም እውነቴን ነው የምላችሁ የኢትዮጵያ ሙስሊም ተቋማት ኃላፊነት ነው ብዬ ነው የምወስደው። መድረኩን ለማሳመር አይደለም እንደዚህ የምለው፣ እኔ ወደዚህ ከመምጣቴ በፊት ያልኩት ነገር ስላለ ነው። ወድጄ ሳይሆን በአላህ ፍቃድ እዚህ መድረክ ላይ ቢመጣ፣ መድረክ ማለት ምን እንደሆነ ታውቃላችሁ? እዚች መድረክ አይደለም። ወደ ኢትዮጵያ እስልምና ጉዳዮች ጠቅላይ ምክር ቤት ኃላፊነት አላህ በግድ ሲያሸክመኝ እነኚህ የሙስሊም ሚዲያዎች ከልመና የሚድኑበትን መስመር ሰራለሁ ብዬ አስቀድሜ ቃል ገብቻለሁ። አማርኛው አይሰማም መሰለኝ። አሁንም ዘንግቼ አይደለም። ይሄ የዳዕዋ ምንበር፣ የዳዕዋ መስመር፣ የዳዕዋ መርከዝ የምመለከተው እነሱን ሳይሆኑ እኛን ነው የምመለከተው። የሙስሊም ተቋማት፣ የዳዕዋ መርከዞች፣ ጀምዕያዎች፣ መጅልሶች በያላችሁበት እንዲህ ያሉ ቲቪዎች እኛን ተክተው እንደሚሰሩና የእኛን ስራ እንደሚሰሩ ሁሉም መዘንጋት የለብንም። ለንግድ የተቋቋመ እኮ አይደለም። ጽፌ ነበረ፣ ጊዜ የለኝም ላሳጥር። ማለት ያለብን አሁን ቅድም ከመጅልሶች እንጀምር ስባል ዝም ዝም ያልንበት ላላ መስጠት እንዳልሆነ ደግሞ በሰፊ እንድትረዱ ፈልጋለሁ። በአላህ ፍቃድ ወደ ቢሮአችን ተመልሰን በስራ አስፈጻሚ ኮሚቴ አስወስነን ይህንን ሸክም ከወንድሞቻችን በተቻለ መጠን ለመቃለል ዝግጁ መሆናችንን በዚህ አጋጣሚ ልነግራችሁ እወዳለሁ። አላሁ አክበር፣ አላሁ አክበር። ምክንያቱም ኢትዮጵያ እስልምና ጉዳዮች ጠቅላይ ምክር ቤት የነበረበትን ታሪክ ታውቃላችሁ። ዛሬ ያ ታሪክ ተሰርዟል። ሀብታም ነው ኢትዮጵያ እስልምና ጉዳዮች ጠቅላይ ምክር ቤት። አላሁ አክበር። እውነት ልንገራችሁ ሀብታም ነው በአሁኑ ሰዓት። አላሁ አክበር፣ አላሁ አክበር። አዲስ አበባን ብንጨምር፣ ኦሮሚያን ብንጨምር፣ ደቡብን ብንጨምር፣ አማራን ብንጨምር፣ ሌላው ክልሎችን ብንጨምር አላያችሁም እንዴ? በአንድ በ20 ደቂቃ በማይሞላ ሰዓት ውስጥ ለትግራይ መጅልስ መኪና ገዝቶ እንዲያሳለፈ ሰጥቶ አሳልፎ እንደሰጠ አይታችኋል አይደል? አላሁ አክበር። አሁን መጅልሳችን ይሰጣል እንጂ የመቀበል ደረጃ ተሻግረዋል ኢንሻአላሁ ተዓላ። አላሁ አክበር፣ አላሁ አክበር። ስለዚህ እነኚህ ወጣቶች ይህንን የዳዕዋ ማዕከል በዘመናዊ መልክ በማደራጃታቸው ምስጋናቸው ሰው ዘንድም አላህ ዘንድም የላቀ ነው። ሸህሙ ከአሁን በኋላ የነሱ ብቻ ሳይሆን የኛ የኢትዮጵያ ሙስሊም ሸህም እንደሆነ በደንብ እንረዳለን፣ እንገነዘባለን። ጭንቀታቸውን ወደዚህ እንዲያመጡ በዚህ አጋጣሚ እንጠይቃለን። አላሁ አክበር። ያለ እንዲህ ያሉ ቲቪዎች ደግሞ እንዲህ ያሉ ቲቪዎች ለነሱ መከላከያ፣ ለሙስሊም መከላከያ፣ ለዱዓቶች መከላከያ፣ ለዑለማዎቻችን መከላከያ ሆኖ ሲመሰረቱም እስከ ዛሬም ሲሰሩ የነበሩ በመሆናቸው ከልብ ሊያመሰግናቸው ወዳለሁ። ተጠናክሮ እንዲቀጥሉም ደግሞ በዚህ አጋጣሚ አደራ ለማለት ወዳለሁ። ከአሁን ሰዓት ከዚች ሰዓት ጀምሮ ኢዳ አለብን የሚሉ እንዳልሰማ ተመካክረን ኢንሻአላሁ እኛ የምንሸከም መሆናችንን ሁላችንም ቃል ትገባላችሁ። ከእኔ ጋራ ያላችሁ እጃችሁን ፈልጋለሁ። ማሻአላህ ሙሉ ቤት ነው። እንግዲህ ሲያስፈልግ ወደ እናንተ በመስመር እመጣለሁኝና እንግዲህ ወቅቱ በጣም አጠር ያለችና ኡስታዝ ዶክተር አብደልዓዚዝ አጠገቤ ሆኖ እየጠየቁኝ ስለሆነ ወደ እሳቸው አስተላልፋለሁ። በጣም ደስ ደስ ብሎኛል። ደስ ይበላችሁ ለማለት ወዳለሁ። ወሰላሙ አለይኩም ወረሕመቱላሂ ወበረካቱ። በኦሮምኛ እንዲህ ይባላል። Haadha qabaattuu wayya sanuu qabaattuu wayya፣ Haadha qabaachuu wayya sanuu qabaattuu wayya። እናት ሊኖርህ ይገባል፣ ያውም ያላት። እንደዚህ አይነት ልብ፣ እንዲህ አይነት ብር፣ እንዲህ አይነት እውቀት፣ እንዲህ አይነት ፕሮቶኮል፣ እንዲህ አይነት መምራት ችሎታን ያለው የሰጠንን አላህ ስብሐነሁ ወተዓላ ምን እንላለን? አልሐምዱሊላሂ ረብል ዓለሚን፣ አልሐምዱሊላሂ ረብል ዓለሚን። አንድ ምስጢር አጋልጣለሁኝ፣ ከቀጡኝም እቀጣለሁ። እነዚህ እስላም ሚዲያዎች አሉ። ከ5-6 ቀናት በፊት ፈዲለተ ሼህ አልፈን እዚህ ደርሰናል። ከዚህ መውረድ የለብንም፣ መውጣት አለብን። በአጭር ጊዜ አጭር ጥናት፣ ግልጽ ጥናት እስላማዊ ሚዲያዎች ምን መሆን አለባቸው ተሰርቶ ይቅረብልኝ ብለው ቀጭን ትዕዛዝ ሰጥተዋል። በ3 ወር ጊዜ ውስጥ ይሄን እንግዲህ ምስጢር ነው ያወጣሁት። ለሃሚልተን ብቻ ሳይሆን ላሉ ሚዲያ መልስ እሰጣለሁ ብለዋል። ተክቢራ፣ አላሁ አክበር። እነ ዛዊያ አሉን፣ እነ ነሲሃ አሉን። ላሉት ሁሉ መልስ ለመስጠት ዝግጁ ነኝ ብለዋል። ይህ ታላቅ ምስጢር ነው። ጥናቱ በ3 ወር የሚደርስላቸው ይሆናል ብለን እንጠብቃለን። በመጨረሻ እሳቸውን ከዚህ በላይ ማቆም አልፈልግም። ሁለት የምክር ቤት አባላትን እጠራለሁ። ሼክ ካሚል አልይ፣ ኡስታዝ መሐመድ አልዓሩሲ የኢፌዴሪ ሕዝብ ተወካዮች ምክር ቤት አባላት ወደዚህ በመምጣት ሼክን ያጅባሉ። ረዣዥሞች ናቸው። የኔ ደረሳዎች ናቸው። ቢረዝሙም ከሼክ አይቀድሙም። የኔ ደረሳዎች ናቸው። ይሄን እያልን ወደዚህ ደርሰናል። እነዚህን ሰዎች የጠራንበት ጮማ ጮማ፣ አንጋፋ አንጋፋ ባለስልጣን ክብርና ክብርን እነዚህን ስንጠራ ለነገር ነው። እነዚህን ስንጠራ ለአንድ ነገር ነው። የጠራንበት ታላቅ መሆኑ ይገባቸዋል። በመካከል መሪያችን አሉ። በቀኝና ግራ የህዝብ ተወካዮች አሉ። መልእክቱን ታላቅነት ከዚህ ትገነዘባላችሁ። የሚዲያ ምንነት ቅድም ገልጸናል። ይህ ሚዲያ የቆመው በትልቅ አደራ፣ ትልቅ ዓላማ፣ ትልቅ ድምፅ፣ የህዝብ ድምፅ ለመሆን የቆመ ነው። ማን አቆመው? መቼ ቆመ? እነማን አቆሙ? የሚል መልስ የምንሰጥበት የምስጋና ወቅት ላይ ደርሰናል። ይህ የምስጋና ወቅት መጀመሪያ ከዓርሽ እንዲለበለብ ከዓርሽ እንዲተላለፍ አላህ ስብሐነሁ ወተዓላ እንጠይቃለን። የምድር ወኪሎች ከዚህ በላይ የምንጠራቸው ስለሌሉ የሃሚልተን ቲቪ መስራቾች የዛሬ የመጀመሪያው እርቅና ተቀባይ ይሆናሉ። ወደ መድረክ ስንጠራ በቅደም ተከተል ይመጡና ከነዚህ ቱባ ተሿሚዎች ይቀበላሉ። ዶክተር ሙሐመድ ሳላህ፣ ዶክተር ሙሐመድ ሳላህ የሃሚልተን ቲቪ ዳይሬክተር ናቸው። ካሜራማን ናቸው። ኤዲተር ናቸው። ሪፖርተር ናቸው። አዘጋጅ ናቸው፣ ፋይናንስ ኃላፊ ናቸው። ብቻቸውን ለምነው ካሜራ ይዘው ቀርጸው አስተላልፈው አስተምረው ሁሉን ጠይቀው ከሜዳ ወደ ጥላ፣ ከጥላ ወደ ቢሮ፣ ከቢሮ ወደምታዩት ህንፃ እንዲገባ ይህንን ታላቅ የሚዲያ ተቋም ያደረጉ ናቸው። በእውነት ከዓርሽ ሽልማቱ ይሰጣቸው። የምድር ተወካይ ደግሞ ያመስግናቸው። እኛም ወደናል፣ ይሁን ብለናል። በአባታችን ይበሰራል። በመካከል busy ይሆናሉ። ለሃሚልተን እየጠየቁ ይሆናል። አላሁ አክበር፣ አላሁ አክበር። ሁለተኛ የዳዕዋው ድምፅ ከሚዲያ በፊት ሚዲያ ሳይጠራ በድምፅ የጠሩ፣ በየቤት የገቡ፣ ከሞባይል ያንቆራቆሩ፣ በኦሮምኛ ታሪክ ነግረው በአማርኛ የደገሙ፣ ስለ ሰላት ነግረው ዳዕዋን ያስከተሉ፣ ከሕፃን እስከ አዋቂ፣ ከዑለማ እስከ አስተማሪ፣ ከችግር እስከ መፍትሄ ለኡማው ያዳረሱ፣ ቤታቸው ሆነው ገጠር ውስጥ ስትሄዱ ከሌሊቱ ድምፃቸውን የምትሰሙ፣ በየፍለሹ በየድምፅ ማስተጋቢያው መረዋ ድምፃቸው ከሰሜን እስከ ምስራቅ ከአድማስ ባሻገር ሁሉንም መርሐባ ላኢላሃ ኢላላህ ያሉ ማን ናቸው? ኡስታዝ ራያ አባ መጫ፣ የቲሙ መሪ፣ የሃሚልተን የበላይ ጠባቂ። አላሁ አክበር። የቁመት ጉዳይ በሚቀጥለው ኢንሻአላህ ይጀምራሉ። ኢንሻአላህ። የሚቀጥለው ተሸላሚ በልጅነታቸው ከሀገር የወጡ፣ በዲን ስራ ላይ ትልቅ ስራ የሰሩ፣ ከአባታቸው የተቀበሉ፣ ብዙ ወንድም ያላቸው፣ ሁሉንም ለዲን ያሰማሩ፣ አባታቸው በዲን የኮተኮቷቸው፣ ወደ ዲን ገብተው ቁርአንን ሀ ብለው ጀምረው ያፈዙ፣ ያፈዙትን ኪታብ ኢማም ሆነው ታዋቂውን የአንሳር መስጂድ ኢማም ሆነው ያንቆረቆሩ፣ ተራዊህን በሰላት ከተራዊህ በኋላ በማስቀረት የጀመሩ፣ ትምህርትን ልሞክር ብለው ኤ ብሎ ጀምረው አ ብለው ባጫን ቀጥለው አማርኛን ሀ ብለው ዲግሪውን ሞክረው ዳዕዋን የጀመሩ፣ የዳዕዋ ፈተና ገጥሟቸው የካቴና ወዳጅ የነበሩ፣ አሸንፈው ሰብረው በእስር ቤት ከእጃቸው ቢላቀቅም አእምሯቸው ሳይታሰር ተላቀው የወጡ፣ ያለፉበትን ችግር ተረድተው ችግሬ የህዝቤ ተወካይ ልሁን ብለው የኢፌዴሪ የህዝብ ተወካዮች ምክር ቤት አባል የሆኑ፣ ድምፅ ሆነው በቂ ድምፅ አይደለም ብለው የሃሚልተን ቲቪ የቦርድ ሰብሳቢ በመሆን ድምፅን በድምፅ ከፍታን በከፍታ የጨመሩ ወዳጃችን ኡስታዛችን ኡስታዝ ካሚል ሸምሱ ስራጅ። አላሁ አክበር። አላሁ አክበር፣ አላሁ አክበር። ስንመለከታቸው ዘልገግ ቀጠን ያሉ፣ ከመር ያለ እውቀት በጭንቅላታቸው የያዙ፣ መጽሐፍቶችን በመጻፍ ወጣት ከማንቀሳቀስ ክርክር የሰሙን ያነቃነቁ፣ እውቀትን፣ አባባልን፣ ሀዩማን፣ ማንነትን፣ ሀሳብ መግለጽን ያበረከቱ፣ ድምፅ እንሁን ስለ ድምፅ እናውራ ብለው። ማካሰር ስለ ሀሚልተን ያማከሩ ያመካከሩ ከስንዴ ከገብስ መሃል ወጥተው ዛሬ የታላቋ ከተማችን የአዲስ አበባ ከተማ መጅሊስ ምክር ቤት አባል በመሆን በሕግ በማማከር ፕሬዝደንቱ ጎን በመቆም መልእክትም ደጋፊም ሰጪም አስተማሪ የሆኑ የሀሚልተን ጀርባ ከሚሳፈሩት መኪና ወርደው ከነቁልፉ መኪናቸውን ለሀሚልተን ያስረከቡ ከመንገድ አንስተው ቢሮ ሆነው ሀሚልተን ሀሚልተን hamilee ummataa ani jira haga an jiru lafan teettanii konkolaataa yaabbadha osoo an jiru olan teettanii mana galaa ብከሳ ሀሚልተን ይወፍራል ብረዝም ከኔ ጋር ይረዝማል ያሉ ዘልቃቃው የብዙ ማስተርስ የብዙ እውቀት ባለቤት የሆኑ ታላቁ ወንድማችን ኡስታዝ ሱፊያን አህመድ ኡስታዝ ሱፊያን ኡስማን ሼኹ የሚቀጥሉትን እንደዚሁ እየጠራን እንሄዳለን። ከተራራ በላይ ተራራ የሆኑ ጀበሉ ታላቅ ሰው ታላቅ ጋራ ላይ ታላቅ ዛፍ ይቆማል። በኡማው ላይ ቆመው ለኡማ የቆሙ እውቀታቸውን ለኡመት የሰጡ እስር ያልበገራቸው ጽሑፍ ያልመለሳቸው ከአድማስ ባሻገር ለኡማው ያሰቡ አሻግረው የነገን ታሪክ የነገሩ የረሳነውን ደግሞ በጽሑፍ ያወጉ ኡስታዝ አህመዲን ጀበል በጀበል ላይ ጀበል ተወካያቸው ወደዚህ ይመጣል። ተወካያቸው አሚራችን የኢትዮጵያ ሙስሊም ወጣቶች ፕሬዝዳንት ሀብታሙ አዋቂው አስተማሪ ከምስራቅ ብቅ ያለው ኮከብ ትናንት በሀብቱ የተሸለሙ ቀደም ብለው በእውቀት የታወቁ የምስራቁ ጮራ ኡስታዝ ጀማል አሊ ኡስታዝ አድናን ተወካይ አዎ፣ አይ ለራሳቸው አያስቀሩም፣ ታማኝ ናቸው። ያውም በዚህ ላይ የሸገር ታማኝ ነው። ሸገር ታማኝ። የሚቀጥለው በዳዋ ስልታቸው ከኦሮምኛ እስከ አማርኛ ቱርክኛም ነካ ነካ ማድረግ ጀምረዋል። ሰፈራቸው፣ ጎሳቸው፣ ብሔራቸው አይታወቅም። የእድሜ ጉዳይ ክስ ይቀርብባቸዋል። የኢትዮጵያ ሙስሊም ወጣቶች ፕሬዝዳንት ኡስታዝ ሄይደር አላሁ አክበር። እሺ ይሄን ካልን በኋላ እነዚህን አባታችንን ያጀቡ የምክር ቤት አባላትን አባታችንን እናመሰግናለን። አንድ የመጨረሻ ፕሮግራም ስለሚቀረን እነሱን በክብር ወደ ቦታ እንድትሸኙልኝ እጠይቃለሁ። አላሁ አክበር። የሚቀጥለው እውቅና ስነ ስርዓት በአጠር ባለ አጣጥፈን ነው የምናደርገው። ወደዚህ የምንጠራቸው ሶስት ሰዎችን ነው ወደዚህ የምጠራው። አንድ ሼክ አብዱልከሪም ሼክ በድረዲን የኢትዮጵያ እስልምና ጉዳዮች ጠቅላይ ምክር ቤት ምክትል ፕሬዝዳንት፣ የታዋቂው ሼኻችን የአባታቸው የዳዕዋ አስቀጣይ ወደዚህ ይመጡልናል። ተወዳው ሼኻችን የዳዕዋው መንበር የትናንትናው ሲንቅ አቀባይ የሼክ ዘይኑ ሙቀናሊት። ሼክ ፈትሁዲን ሼክ ዘይኑ ሙቀና ወደዚህ ይመጣሉ። የሚቀጥለው ወደዚህ የሚመጡልን የኦሮሚያ ዑለማዎች ዋና ሙፍቲ ዶክተር ከማል ገለቱ ወደዚህ ይመጡልናል። የሚቀጥለው ተሸላሚ ጎረቤታችን ከተማችን በልማት እያደገች ያለች፣ በዲን ከልማት የቀደመች፣ መመሪያዋን አካሄዷን ያሳመረች ሞዴል የሆነች ከተማችን የአዲስ አበባ ከተማ እስልምና ጉዳዮች ጠቅላይ ምክር ቤት ሼክ ሱልጣን ኤባ ፈዲለት ዶክተር ወደዚህ በመምጣት የአዲስ አበባ ሙስሊም ማህበረሰብ በመወከል ከሃሚልተን የተዘጋጀላቸውን ይቀበላሉ። የሚቀጥለው ተሸላሚ፣ አላሁ አክበር፣ አላሁ አክበር፣ ማሻአላህ። የሚቀጥለው ተሸላሚ የልምላሜ የእድገት ምንጭ፣ የሰፊው የኦሮሚያ ሕዝብ ተወካይ፣ የኦሮሚያ እስልምና ጉዳዮች ምክር ቤት ሼክ ጋሊ ሙክታር፣ አዲሱ ፕሬዝደንት፣ ወጣቱ እንደ ኡሳማ አዲሱ መሪ፣ አዲስ ራዕይ፣ አዲስ እድገት ያለ ደሞዝ በገቡት ቃል መሰረት ከነመቸው። አዎ፣ በጉቦ እንዳታሙ ነው። የሚቀጥለው ተሸላሚ ገለቶማ፣ መኪናው ፊት እንደሞ ዘመኔ ኦሮሚያ ጌጌሱፍ ወረቃሊሴ። የሚቀጥለው ተሸላሚ እዚህ የተሰበሰብንበትን ቦታ የገጠሩን ማህበረሰብ ገበሬውንም ታዳጊውንም ሰብሰብ በማድረግ በኢኮኖሚው ዘርፍ ሰፋ ረዘም ላለ የእድገት መስመርን የያዘ የኦሮሚያ ህብረት ስራ ባንክ የዚህም ቤት መሰረት ጀምራለሁ። ሁሉም ባይኖራችሁ ቀስ ብላችሁ ትከፍላላችሁ። ጥሩ አባት የዶክተር ሼክ ሀጂ ኢብራሂም ቱፋ አይነት ስላሉ ያልከፈላችሁትን ይከፍሉኛል፣ እተማመናለሁ። ያለኝን አበደርኩ፣ ቀስ ብላችሁ ትከፍላላችሁ በማለት ቤቱን የገዙ የኦሮሚያ ህብረት ስራ ባንክ ተወካይ። ተክቢር፣ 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 ተክቢር። ይታወቃሉ። በማበደር አይታሙም። በማበደር የማይታሙ፣ በመስጠት የማይከለክሉ፣ አሁንም በቅጣት የተሰበሰቡ ብዙ ብር አላቸው የሚባል ሀሜት አለ። ሀሚልተን እጁን ይዘረጋል። አላሁ አክበር። ብራችሁ ላይ በረካ የገባው ከበረካ ጀምራችሁ ነው። ይልመድባችሁ። ቼኮች፣ አካውንቶች የሀሚልተን ዛሬ ክፍት ነው። ቅዳሜ 12 ሰዓት ከመሆኑ በፊት ወፈር ረዘም ያለ statement ን ከእናንተ እንጠብቃለን። ኡስታዝ ነቢል። አላሁ አክበር፣ ተክቢር፣ ተክቢር። ኡስታዝ ወንድም አብዱሰላም ከማል፣ እኚህ ሰው ብዙ ሰው ናቸው። እግራቸው፣ እጃቸው፣ ጭንቅላታቸው ሀገርን ወክለው አልፈው ጀርባቸው ላይ ሂጅራ አለ። ስናሞካሽ ከነብሩ ነው። አላሁ አክበር፣ አላሁ አክበር። ሂጅራ አለ። ወደ ሂጅራ ሲኬድ ሁሉም አለ ነው የሚሉት። ያለውን ግን በቅርቡ እንሰማለን። ኡስታዝ አብዱሰላም። ተክቢር፣ አላሁ አክበር፣ ተክቢር። በዚሁ የሚሉትን ብንሰማ የባንክ ነገር ሲቆይ ሂሳብ ከሰራና ዝቅ ካለ እንዳይሉ አንድ ነገር ቢሉ። ሰላሙ አለይኩም ወራህመቱላሂ ወበረካቱ። ሽልማቱ እንደ ሂጅራ አይደለም፣ እንደ ግል ነው። መልእክቱ ግን እንደ ሂጅራ ነው። ሂጅራና ትርፍ ያላቸው ትስስር በጣም ጥብቅ ነው። ሂጅራን ስንጀምር የመጀመሪያ ከጎናችን የቆመው ሀሚልተን ነው። በተለይ ኦሮሚያን ሙሉ ከማካለል አኳያ፣ ቀጥሎ ደግሞ አጠቃላይ እንደ ኢትዮጵያ የአማርኛ ተናጋሪው ጋር የሚንበር ቲቪ ሁለቱ ትውስታዎች የማይረሱ ናቸው። በዚህ አጋጣሚ በጣም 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 ማመስገን እፈልጋለሁ። አላሁ አክበር። ሁለቱ ተቋማት በወቅቱ ወንድሞቼ ያስታውሳሉ። ይሄ ቤት ሲገዛ በቀርደል ሐሰና ሂጅራ መግዛት ይችላል እንገዛለን ስንል አይ ለታላቅ ቅድሚያ እንስጥ በሚል ለአልሁዳ የቀድሞ ኃላፊው የአቶ ጎዳና በመማፀን ይሄንን በማኔጅመንቱ በመወሰን እኛም ቅድሚያ ሰጥተናል እንጂ ዝግጁ ነበርን በወቅቱ። አሁንም የሚያስፈልገውን ሁሉ ለተቋሞቻችን ለማድረግ ዝግጁ ነን። አላሁ አክበር። ዛሬ ተክቢር፣ ተክቢር፣ ተክቢር። እኛ እንደ ሂጅራ ከመጀመሪያ ቀን ጀምሮ እስከ ዛሬ አብረን ነው ያለነው። ጉልበታችንን፣ እውቀታችንን፣ ሁሉ ነገራችንን ለሀሚልተንና ለሌሎች ሚዲያዎቻችን ሰጥተናል። ዛሬም ያው ለዚህ መድረክ የአባታችንን የዶክተር ሼህ ሀጂ ኢብራሂምን ጥሪ በመቀበል 1 ሚሊዮን ብር። አላሁ አክበር፣ አላሁ አክበር። ተክቢር፣ ተክቢር። እንኳንም ጠራው አይደለ አይደል? ሌላም ባንክ ካለ ቀጥል ቀጥል አሰኘኝ። ለነገሩ ሼኾችም ዛሬ እኮ 50,000 ወሰዱ ሰውን 50,000 ሰጡ ነው አይደለ? አልሐምዱሊላህ። አልሐምዱሊላህ። የሚቀጥለው እንደ ሱፊያን ቀጠን ያለ አይደለም፣ ወፈር ያለ፣ በዲፕሎማሲ በቲሙ የሚታወቅ፣ በማግባባት፣ በማስተባበር፣ በፊት በመቅደም ምክር በመስጠት ይታወቃል። ከባንክ እስከ መንግስት፣ ከመጅሊስ እስከ ቤተሰብ አሰባሳቢያችን ነው። ለቤቱ ተናግረው፣ ጠበቃ ሆነው፣ ቤት አስገኝተው፣ ሁሉን አሰባስበው ኡስታዝ ሙስጠፋ ሁሴን። አላሁ አክበር። አላሁ አክበር። አላሁ አክበር። ኡስታዝ ሙስጠፋ ሁሴን። ተክቢር፣ ተክቢር፣ ተክቢር። በተወካይ አላሁ አክበር። ኡስታዝ ራያ ውፍረት እንመሳሰላለን፣ ቁመት ይበልጠኛል ይላሉ፣ ይወክላሉ። የኔ በኮሪደር ልማት ተቀንሷል ነው የሚሉት። እንደው አላሁ አክበር፣ አላሁ አክበር፣ አላሁ አክበር። የሚቀጥለው ተሸላሚ የሀሚልተን አባል፣ ከውስጥ ቆስቋች፣ የቴክኒክ ደጋፊ፣ የኡስታዝ ወንድም፣ ዓሊም፣ አስተማሪ፣ የዩኒቨርሲቲ lecturer ኡስታዝ ሹዓይብ ሸምሱ። አላሁ አክበር። የእስልምና ጉዳዮች የዘርፍ ኃላፊ ናቸው። ተክቢር፣ ተክቢር። አላሁ አክበር። የሚቀጥለው ተሸላሚ፣ የሚቀጥለው ስለበዛ የምትቀጥለው ተሸላሚ ይህንን ቤት የሸጠችልን፣ ብር ክፈሉ ብላ ሳታስጨንቀን የቆየች ወይዘሮ ሀያት ሱልጣን። አላሁ አክበር፣ አላሁ አክበር። ተክቢር። በማስከተል ይሄ የመድረኩ መሪ አንበሳው የሃሚልተን ቲቪ ከአስከ ከመጀመሪያ እስከ መጨረሻ በኡስታዝነት፣ በሙያነት፣ በሁሉም ነገር እያገለገለን ያለው፣ እኔ እንግዲህ እንደሱ ሰዎችን መግለጽ አልችልም። ኡስታዝ አብዱልዓዚዝ ኢብራሂም። አላሁ አክበር። አላሁ አክበር። አላሁ አክበር። አላሁ አክበር። ተክቢር፣ ተክቢር። አላሁ አክበር። ተክቢር። አላሁ አክበር። አላሁ አክበር። አላሁ አክበር። ኢንሻአላህ። Abbootii keenya kabajaan bakka taa'umsa isaaniitti nu simadhaan duraa dadhabuun qabanu. Allahu Akbar! Allahu Akbar! Allahu Akbar! የሚቀጥለው የመጨረሻ ሽልማት ለመስጠት ቅድም የሽልማቱን የመጀመሪያ ተቀባይ የሆኑት ኡስታዝ ካሚል ከነ ቡድናቸው ኡስታዝ ራያ ወደዚህ ይመጡልናል። አምስቱ ኡስታዝ ራያ፣ ኡስታዝ ካሚል፣ ኡስታዝ ሄይደር ኡስታዝ ሱፊያን ወደዚህ ይቀበሉልን። እሺ ይህንን የሚሰጡልን አምስቱ ኮከባችን አምስቱ መስራች የቀኑ የዕለቱ የታሪክ ባለቤቶች ታሪክ ብለው ለሰጡት አባት የኡማው ድምፅ ሆነው ድምፅ እንዲያስተጋቡ ለሰሩት የኢትዮጵያ እስልምና ጉዳዮች ጠቅላይ ምክር ቤት ፕሬዝዳንት እነዚህ ተሸላሚዎች የዕለቱን ሽልማት ይሰጡልናል። አላሁ አክበር! አላሁ አክበር! ተክቢር! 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 አላሁ አክበር! አላሁ አክበር! አላሁ አክበር! ተክቢር! ተክቢር! አላሁ አክበር! አላሁ አክበር! ተክቢር! አላሁ አክበር! አላሁ አክበር! አላሁ አክበር! እናመሰግናለን። እነሱም አጅበው ወደ ቦታ እንዲሸኙ ይጠይቃል። የሚቀጥለው ሽልማት የዚህ ቤት ኮከብ የሆኑ ቤቱን ቤት ያደረጉ ምሰሶችን እንሸልማለን። እንድንሰባሰብ ያደረጉ ሸላሚ ብቸኛ አንድ ሰው ነው፣ ዶክተር መሐመድ ሳሌህ። ዶክተር መሐመድ ሳሌህ የሚሸልመን የዚህ ቤት ቴክኒክ ሰራተኞች ቴክኒሽያን ጅብሪል ዒሳ። አላሁ አክበር! አላሁ አክበር! ተክቢር! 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 ወዚር መሐመድ ተክቢር! ፈጠን በሉልን። ወዚር መሐመድ አክበር! ጀማል ሀጂ ዩሱፍ። አላሁ አክበር! ጀማል ሀጂ ዩሱፍ ተወከል። አላሁ አክበር! አላሁ አክበር! አብዱራሂም ፉአድ አብዱራሂም። አላሁ አክበር! ጀማል ኢብራሂም ጀማል ኢብራሂም። አላሁ አክበር! ዩሱፍ መሐመድ ተክቢር! ዩሱፍ መሐመድ። ኑረዲን ሰማን ኑረዲን ሰማን። እነዚህ በዳይሬክተሩ የሚሸለሙ ከነ ችግራቸው ከነ ድካማቸው የሚያውቀው ዶክተር መሐመድ ሳሌህ ስለሆነ ነው። እንዲሁም ለእነዚህ ሰዎች በአጠቃላይ የታሰበ ነገር ካለ መጨረሻ ላይ አንድ መልእክት ስለሚኖር በኋላ እናሰማለን። ሙሳ ጀማል ሙሳ አላሁ አክበር! አላሁ አክበር! ቶፊቅ ጀማል ተክቢር! ቶፊቅ ተማም ተክቢር! ሀዊ ከዲር ተክቢር! ሀዊ ከዲር። ተክቢር! እነዚህ የምታዩቸው አላሁ አክበር! ከካሜራው ጀርባ ከመጋረጃ በስተጀርባ ዶክተር መሐመድ ሳሊን ከጀርባ ሆነው እግር አይን ጆሮ እየሆኑ ቅረስ አቁም ቁረጥ እያሉ ማታ ሲዳስሱ ቀን ሲቀርጹ ሲያስተላልፉ ሲያዳምጡ ጆሮአቸው በስፒከር አፋቸው በስፒከር አይናቸው በካሜራ ተተክሎ የሚውሉ የኡማውን መልእክት ለማድረስ ብላልን ለመወከል የቆሙ ናቸው። አላህ ስራቸውን ይቀበል። ሰላም አለይኩም ወረሕመቱላሂ ወበረካቱ። Sa'a dheeraa obsaan kabajaadhaan hundi keessanuu abboonni keenya aduu keessa taa'uudhaan bishaanis kan dhugaa hin jirre waallee kaafaan hin qabaa hin jirre bakka bu'oonni uummataa hundi keessanuu Ahmed Tayyip guutuu dikooraa kana. Isatti hojjate ulfaadhu asii kan yoo ta'e sagantaa dhumaa Abdulaziizii Deebisaa Ahmad Tayyib gara Naskootu bakka bu'aa gara hundaati Jamaal dhufeera ulfaadha. በጅብሰን ያሳመሩ ሃሚልተንን ሃሚልተን እንዲሆን ያሳመሩ ከኛው ለኛው የሆኑ ናቸው። እናመሰግናለን። በመጨረሻ ከመካ ሐረም ውክልና ይዘው የመጡ አንድ ሙአዚን አሉ። ኢሳ ዳውድ ወደዚህ ይልኩልናል። አዛን ሰምተን ገብተን እንሰግድና ፕሮግራማችንን እንሸኛለን። ከዚያ ግን አስቀድመን አባታችን ስለምንሸኝ ከኛ ጋር መስገድ የሚችለው ይሰግዳል፣ የሚሄደው ይሄዳል። ቀድመን ግን ለፕሮቶኮል ፕሮቶኮላችንን ከሸኘን በኋላ ነው የተከበሩ አባታችንን እንሸኛለን። ሁላቸውን እንሰጣለን። አንዴ መንገድ እንቀጥል። ኮኦፕሬቲቭ ባንክ 10,052 84 24 96 ባንኪ ደልደላ ኢትዮጵያ 1033 00 22 الفلاح. الله أكبر الله أكبر لا إله إلا الله لا إله إلا الله محمد رسول الله. اللهم ربي ورب هذه الدعوة التامة والصلاة القائمة أتي محمد الوسيلة والفضيلة والشرف وابعثه مقاما محمودا الذي وعدته يا صديق الله إنك لا تخلف الميعاد. وهكذا اختتم هذا الحفل الكريم. በቁርአን ጀምረን በአዛን አጠናቀናል። ወሰለላሁ ዐላ ሰይድና ሙሐመድን ወዐላ አሊሂ ወሰሕቢሂ ወሰለም ወቢላሂ ተውፊቅ። عليكم السلام ورحمة الله وبركاته.